ኦሪት ዘሌዋውያን ምዕራፍ 8። ወነበቦ እግዚአብሔር ለሙሴ ወይቤሎ፦ ንሥኦሙ ለአሮን ወለደቂቁ ወአልባሲሆሙኒ ወቅብዐ ዘይትቀብኡ ወላህመ ዘበእንተ ኃጢአት ወክልኤተ አባግዐ ወመሶበ ናእት። ወአስተጋብእ ኵሎ ተዓይነ ኀበ ኆኅተ ደብተራ ዘመርጡል። ወገብረ ሙሴ በከመ አዘዞ እግዚአብሔር ወአስተጋብአ ኵሎ ተዓይነ ኀበ ኆኅተ ደብተራ ዘመርጡል። ወይቤሎሙ ሙሴ ለተዓይን፦ ዝንቱ ውእቱ ቃል ዘአዘዘ እግዚአብሔር ትግበሩ። ወነሥኦሙ ሙሴ ለአሮን ወለደቂቁ ወሐጸቦሙ በማይ። ወአልበሶ ለአሮን አልባሰ ቢሶስ ወአቅነቶ ቅናተ ወአልበሶ ጶዴሬ ወወደየ ላዕሌሁ ልብሰ መትከፍት ወአቅነቶ መልዕልተ ግብረታ ለልብሰ መትከፍት ወአሰራ ቦቱ ወወደየ ላዕሌሁ ልብሰ ሎግዮ ዘተአምር ወዘጽድቅ ወወደየ አክሊለ ዲበ ርእሱ ወወደየ ላዕለ ውእቱ አክሊል መንገለ ገጹ ቈጽለ ወርቅ ዘቅዱስ በከመ አዘዞ እግዚአብሔር ለሙሴ። ወነሥአ ሙሴ እምቅብዕ ዘይትቀብኡ ወነዝኀ ላዕለ ምሥዋዕ ስብዐ ወቀብኦ ለምሥዋዕ ወቀደሰ ኵሎ ንዋዮ ወማእከከኒ ወመንበሮ ቀደሰ። ወቀብአ ለደብተራ ወለኵሉ ንዋያ። ወከዐወ ሙሴ እምቅብዕ ዘይትቀብኡ ላዕለ ርእሰ አሮን ወቀብኦ ወቀደሶ። ወአምጽኦሙ ሙሴ ለደቂቀ አሮን ወአልበሶሙ አልባሰ ወአቅነቶሙ ቅናታተ ወወደየ ላዕሌሆሙ አክሊለ በከመ አዘዞ እግዚአብሔር ለሙሴ። ወአምጽአ ላህመ ዘበእንተ ኃጢአት ወወደዩ አሮን ወደቂቁ እደዊሆሙ ላዕለ ርእሱ ለውእቱ ላህም ዘበእንተ ኃጢአት ወጠብሕዎ። ወነሥአ ሙሴ እምደሙ ወወደየ ላዕለ አቅርንተ ምሥዋዕ በዐውዱ በአጻብዒሁ ወአንጽሖ ለምሥዋዕ። ወከዐወ ደሞ ኀበ መንበረ ምሥዋዕ ወቀደሶ ከመ ያስተስሪ ቦቱ። ወነሥአ ሙሴ ስብሐ ዘውስተ ንዋየ ውስጡ ወከብዶ እንተ ትንእስ ወክልኤሆን ኵልያቲሁ ወስብሐ ዘላዕሌሆን ወወደየ ላዕለ ምሥዋዕ ወማእሶኒ ወሥጋሁኒ ወካእሴሁኒ ለውእቱ ላህም አውዐየ በእሳት አፍአ እምትዕይንት በከመ አዘዞ እግዚአብሔር ለሙሴ። ወአምጽአ ሙሴ በግዐ ለመሥዋዕት ወወደዩ አሮን ወደቂቁ እደዊሆሙ ላዕለ ርእሱ ለውእቱ በግዕ። ወጠብሖ ሙሴ ለውእቱ በግዕ ወከዐወ ደሞ ውስተ ዐውደ ምሥዋዕ ወመተሮ ለውእቱ በግዕ በበአባላቲሁ። ወወደየ ሙሴ ርእሶ ወአባላቲሁ ወስብሖ ወከርሦ ወእገሪሁኒ ሐጸበ በማይ ወወደየ ኵሎ ላዕለ ምሥዋዕ እስመ መሥዋዕት ውእቱ ዘመዓዛ ሠናይ ወቍርባን ውእቱ ለእግዚአብሔር በከመ አዘዞ እግዚአብሔር ለሙሴ። ወአምጽአ ሙሴ ካልአ በግዐ ዘፍጻሜ ወወደዩ አሮን ወደቂቁ እደዊሆሙ ላዕለ ርእሱ ለውእቱ በግዕ ወጠብሕዎ። ወነሥአ ሙሴ እምደሙ ወወደየ ላዕለ ከተማ እዝኑ ለአሮን እንተ የማን ወላዕለ ከተማ አጻብዕተ እዴሁ እንተ የማን ወላዕለ ከተማ አጻብዕተ እግሩ እንተ የማን። ወአምጽኦሙ ሙሴ ለደቂቀ አሮን ወወደየ ሙሴ እምውእቱ ደም ላዕለ ከተማ እዘኒሆሙ ዘየማን ወላዕለ ከተማ አጻብዐ እደዊሆሙ ዘየማን ወላዕለ ከተማ አጻብዐ እገሪሆሙ ዘየማን። ወከዐዎ ሙሴ ለውእቱ ደም ውስተ ዐውደ ምሥዋዕ። ወነሥአ ሙሴ ስብሖ ወሐቌሁ ወስብሐ ከርሡ ወከብዶ እንተ ትንእስ ወክልኤሆን ኵልያቲሁ ወስብሐ ዘላዕሌሆን ወአገዳ ዘየማን። ወነሥአ እመሶብ ዘፍጻሜ ዘሀሎ ቅድመ እግዚአብሔር ኅብስተ ናእት አሐተ ወኅብስተ ዘበቅብእ አሐተ ወጸሪቀ አሐተ። ወወደዮን ዲበ ስብሕ ወዲበ አገዳ ዘየማን ወአንበረ ኵሎ ዲበ እደወ አሮን ወላዕለ እደወ ደቂቁ ወአብኦሙ መባአ ቅድመ እግዚአብሔር። ወነሥአ ሙሴ እምእደዊሆሙ ወወደዮ ላዕለ ምሥዋዕ ዲበ መሥዋዕተ ፍጻሜ ቍርባን ወመዓዛ ሠናይ ውእቱ ለእግዚአብሔር። ወነሥአ ሙሴ ተላአ ወመተረ ከመ ይደዮ ቅድመ እግዚአብሔር እምበግዕ ዘፍጻሜ ወኮነ ክፍሉ ለአሮን በከመ አዘዞ እግዚአብሔር ለሙሴ። ወነሥአ ሙሴ እምቅብእ ዘይትቀብኡ ወእምደም ዘምሥዋዕ ወነዝኀ ላዕለ አሮን ወላዕለ አልባሲሁ ወላዕለ ደቂቁ ወላዕለ አልባሰ ደቂቁ ወቀደሶ ለአሮን ወለአልባሲሁ ወለደቂቁ ወለአልባሰ ደቂቁ። ወይቤሎሙ ሙሴ ለአሮን ወለደቂቁ አብስሉ ውእተ ሥጋ በዐጸደ ደብተራ ዘመርጡል ወበመካን ቅዱስ ወበህየ ብልዕዎ ወኅብስተኒ ዘውስተ መሶብ ዘፍጻሜ በከመ አዘዘኒ እግዚአብሔር ወይቤለኒ አሮን ወደቂቁ ይብልዕዎ። ወዘተርፈ እምሥጋ ወኅብስት በእሳት አውዕይዎ። ወኢትፃኡ እምሆህተ ደብተራ ዘመርጡል ሰቡዐ ዕለተ እስከ አመ ትፌጽሙ ዕለተ ፍጻሜክሙ እስመ ሰቡዐ ዕለተ ይትፌጸማ እደዊክሙ በከመ ተገብረ በዛቲ ዕለት እንዘ አዘዘ እግዚአብሔር ከመ ይግበሩ በዘያስተሰርዩ ለክሙ። ወንበሩ ውስተ ሆህተ ደብተራ ዘመርጡል ሰቡዐ ዕለተ ሌሊተ ወመዓልተ ወዕቀቡ ትእዛዞ ለእግዚአብሔር ከመ ኢትሙቱ እስመ ከማሁ አዘዘኒ እግዚአብሔር። ወገብሩ አሮን ወደቂቁ ኵሎ ቃለ ዘአዘዞ እግዚአብሔር ለሙሴ።